बोलो भाई प्रेम से। ଓହୋ। ଅତି ଯତନରେ ଗଧକୁ ମଣ୍ଡିଲେ ହବ କି ଶ୍ୱାସ? ବାଉଁଶ ଗଛରେ ବଳୟ ଲାଗିଲେ ଏ ବୀରେ, ପିଲାମାନେ ଆମର, ହେ ବାସେ କି ଚନ୍ଦନ। କିଏ ରେ? ଏ ବାବୁ, ଇଟା ସେ ଗୁମ୍ହାପାଲି। ଆରେ ଜନ୍ତୁ ଦେଖିକିରି ଛଲ୍ଲା ଲଗାସି। ପହେଲେ ଜନ୍ତୁ ଦେଖ, ଛଲ୍ଲା ଲଗାବ। ଶୁନ ତ ବାବୁ। ହଏ, ହଁ ଭାଇ, ଭାଇ, ଗୁଟେ କଥା ଅଛେ। ଅତି ଯତନରେ ଗଧକୁ ମଣ୍ଡିଲେ ହବ କି ସିଏ ଅଶ୍ୱ ସରି। ବାଉଁଶ ଗଛରେ ବଳୟ ଲାଗିଲେ ବାସେ କି ଚନ୍ଦନ ପରି। ପରି। ବାଉଁଶ ଗଛକେ ଧରବୁ, ଆର୍ ଯେତେ ରେତେ ହେଲେ କି ଚନ୍ଦନ ବାହାରିବା। ବାହାରସି। ଯେ ଗୁଟେ ଗୀତ ଗାଉଥିଲା ମୋର୍ ଭାଇ, ଯେ ଚନ୍ଦନ ମାଖିଲେ କି ହେବ? ଏ ଭାଇ, ବଡ଼କି ଟଲିଆର କପି। ଆରେ କୀର୍ତ୍ତନ କରି କରି ଦେଖୁଛୁ, ଦାଢ଼ି ମେଛା ସବୁ ପାଚି ଗଲା। କେଭର କୀର୍ତ୍ତନିଆ ରେ ବାବୁ, କପି ନାଇଁ ପାରେ, ନିଜେ ଲେଖଲାଟା ଗା। ଆର୍ ସବୁ ଦୁନିଆ ଥି ତମେ ଦେଖୁଛ ନା ବୋଲଛ ଅଶ୍ବିନୀ ଭାଇ, ଚନ୍ଦନ ମାଖିଲେ କି ହେବ, ବଡ଼କି ଟଲିଆର କପି, ୟୁଟ୍ୟୁବ ଥି ଦେଖିକରି। ସେଥି ଫେର ବୋଲୁଛେ ବୁବରା, ଓହୋ। ପହେଲା ନିଜରଟା ଗୋ, ନିଜରଟା। ଯେ କାଁ ବୋଲୁଥିଲା? ଗୁଟେ କଥା ଅଛେ, କାଁ ଅଛେ? ଗଧକେ ଯେତ୍କି ଘାସ ଦେଲେ ବି ଗାଈ ବାଗିର କେବେ କ୍ଷୀର ନାଇଁ ଦେଇ ପାରେ। ଯଦି ଭାଇ କ୍ଷୀର ଦେବା, ପୂଜା ପାଠ ଥି ଲାଗି ନାଇଁ ପାରେ। ତୋର ଗାହକ ଦେଖ ଭାଇ କେତେ ଉସତ ହେଲା ଯେ। ଆଜ୍ ଦେଖୁଥା ଅବସ୍ଥା କେନ୍ତା ହଉଛେ ଯେ। ଏ ବିଲେ, ମତେ ପଚରାଇଥିଲେ ମୋର୍ ଭାଇ ଯେ ହନୁମାନ ପୁରୀ ନ ଚାରଟା ଦ୍ୱାର ଅଛେ, ତାର ଚାରଟା ନାଁ ଅଛେ। ହଁ। ଚାରି ଦ୍ୱାର ଏବଂ ଚାରି ନାମ କହେମା। ହେ ବିନା ବିଦ୍ୟାରେ କି ପଣ୍ଡିତ ବାଦ। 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 ଇଟା ସେ ଗୁମ୍ହାପାଲି। ହେଁ ବୋ, ଏ ପିଲେ, ଗୁମ୍ହାପାଲି ତ ଇତାରଟା ସେତାରଟା କପି ଥି ଦେଖିକରି ଗାଉଛ। ଆଜ୍ଞା, ମୁଇଁ କହେଲି ଯୁଗ ଚାରଟା। ଯେ ଯୁଗ ଚାରଟା, ସତ୍ୟ, ତ୍ରେତା, ଦ୍ୱାପର, କଲି। କଲି। ଇତାକର ପୁରାଣ ରେ ଆର୍ ଗୁଟେ ଯୁଗ ଅଛେ। ଏ ବାବୁ, ବ୍ରହ୍ମ ପୁରାଣ ଦେଖବୁ, ଯୁଗ ଚାରଟା ବୋଲି ଲେଖା ହେଇଛେ। ହଁ। ଭଗବତ ଗୀତାରେ ଚାରଟା ଯୁଗ ଲେଖା ହେଇଛେ। ହଁ, ପୁରାଣ ଅଛେ, ପାଞ୍ଚଟା ଯୁଗ ଅଛେ। କେବେ ହେଇଥିଲା ଏବଂ କେବେ ହେତାର ଆୟୁଷ କେତେ ଏବଂ ତାର ବୟସ କେତେ, ହେଟା ନାଇଁ କହିଲେ ଅନନ୍ତ ଯୁଗ। କିନ୍ତୁ ଚାରଟା ଯୁଗ ଯେନ୍ ଅଛେ ଭାଇ, ଚାରି ଯୁଗର ବୟସ ଏବଂ କେତେ ଦିନ କେନ୍ ଯୁଗ ଅଛେ, ସବୁ ଅଛେ। ଚେଷ୍ଟା କର, ଅନନ୍ତ ଯୁଗ କେନ୍ ବହି ଦିଏ, ଠକା ଠକି ନାଇଁ। ଆଜ୍ ଆର୍ ପାଠ ଧଇଲ ନ କେନ୍ତି ଦେଖ ନ। ଏ ପିଲେ, ବିଦ୍ୟାରେ କି ପଣ୍ଡିତ ବାଦ। ବିନା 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 ବିଦ୍ୟାରେ କି ପଣ୍ଡିତ ବାଦ। ଥିଲେ ସିନା ଥାଉ। ଥିଲେ ସିନା ଥାଉ ଗୁଣ ହଜାର। ଥିଲେ ସିନା ଥାଉ ଗୁଣ ହଜାର। ସବୁ ଯେ ତୋର ଗୁଣ ଭଲ୍ ଥିଲେ କାଁ କରବୁ ଯଦି ଚରିତ୍ର ଠିକ୍ ନାଇଁ ନ ବେଲେ? ଚରିତ୍ର ବେଲେ ନିଜର କ୍ୟାରେକ୍ଟର କେ ବୁଝାସି। ବୁଝୁଛେ କି ନି ସେ ଭାଇ ରେ? ତ ବାବୁ, ଗୀତ ମାନେ ଗାଉଥିମା ଏବଂ କଥା ମାନେ ବି କହୁଥିମା। ଆଇଛ କାହିଁ ଏବଂ କରୁଛ କାଣା? ହଁ, ହଁ, ହଁ। କଥା ଝୁଟ। ଝୁଟ। କଥା କହ ଯେ କେହି ନାଇଁ କହୁଥିବାର କଥା ଉଠ। ଝୁଟ। ଏନ୍ତା ଥାନା ବସ ଯେ ବି କେହି ନାଇଁ କହୁଥିବାର କଥା ଉଠ। ତାହା ବୋଲି ଯାଇକରି ତୁମେ ନାଲି ତଲେ ବସବ ଯେ ତୁମକୁ କିଏ ଉଠ, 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 ଉଠ ବୋଲବା? ଯ ହେ ନାଲି ନ ବସିକରି ଗୁଣିଆ ଚଲେଇ ହଉଥିବ। ହଁ, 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 ହଁ। ହେଲା ଯେ। ହଁ ବାବୁ, ରତନ ବାବୁ, ଶୁନ ତ ଗୁଟେ କଥା ଅଛେ। ଜି ଆଜ୍ଞା, ଆମର ସେ ଭାଇ ମତେ ପଚରାଇଥିଲେ ଚାରି ଦୁଆର। ପୂଜାରୀ ଆଜ୍ଞା, ଚାରି ଦ୍ୱାର ପଚରାଇଛନ୍ ଯେ ହନୁମାନଙ୍କର ଚାରି ଦ୍ୱାର ଅଛେ ପୁରୀ ନ। ସେ ଦ୍ୱାର ମାନେ ଯେନ୍ ଅଛେ, ପୂର୍ବ ଦ୍ୱାର, ପଶ୍ଚିମ ଦ୍ୱାର, ଉତ୍ତର ଦ୍ୱାର ଏବଂ ଦକ୍ଷିଣ ଦ୍ୱାର, ଚାରଟା ଦ୍ୱାର ଅଛେ। ସେ ଦ୍ୱାର ମାନଙ୍କର ନାଁ କାଣା? ଯୁଡ଼େ ମୁଇଁ କହି ନଉଛେଁ ଏବଂ ଆଉ ଦୁଇଟା ତୁମେ କହବ। ଜାନିଛ କି ଶୁନିକିରି ପଚରଉଛ ଯେ ବି ଦେଖମା। ଏ ପିଲେ, ପୂର୍ବ ଦ୍ୱାର ନାମ ହେଲା, ପୂର୍ବ ଦ୍ୱାର ନାମ ହେଲା, ପୂର୍ବ ଦ୍ୱାର ନାମ ହେଲା, ପୂର୍ବ ଦ୍ୱାର ନାମ ହେଲା। ପତେ ହନୁମାନ ହୋ। ଲାରେ ଲାରେ ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା। ପୂର୍ବ ଦ୍ୱାରର ନାମ ହଉଛେ ଫତେ ହନୁମାନ, ଫତେ ହନୁମାନ। ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ। ଏ ବାବୁ, ଆଜ୍ କେତେ କଥାବାର୍ତ୍ତା ଲାଗବା ଯେ ଦେଖ ଟିକେ ଲାଗ। ହେ ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ। ବୀର ହନୁମାନ ହୋ। ଲାରେ ଲାରେ ଲା। ଆଡଜଷ୍ଟ କର, ଆଡଜଷ୍ଟ କର, ଆଡଜଷ୍ଟ କର। ପଶ୍ଚିମ ଦିଗର ନାମ, ପଶ୍ଚିମ ଦିଗର ନାମ, ପଶ୍ଚିମ ଦ୍ୱାରର ନାମ, ପଶ୍ଚିମ ଦିଗର ନାମ। ବଡ଼ ଭାଇ ବୀର ହନୁମାନ ହୋ। ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା। ବୋଲୋ ସିଆବର ରାମଚନ୍ଦ୍ର କି ଜୟ। ଫତେ ହନୁମାନ ଏବଂ ପଶ୍ଚିମ ଦ୍ୱାରର ନାମ ହଉଛେ ବଡ଼ ଭାଇ ବୀର ହନୁମାନ। ହଁ। ୟୁଟ୍ୟୁବରେ ସର୍ଚ୍ଚ ମାର, ହେଟା ତ କ୍ଲିୟର କ୍ଲିୟର ବାହାରୁଛେ। ଲୋକ୍ କେହି ନାଇଁ ଥାଏ ଭାଇ, ତୁମର ଅବସ୍ଥା ଦେଖିକରି ମୁଇଁ ବ୍ୟବସ୍ଥା କରସି। ହଁ। ତୁମ ପଡ଼ିଥିଲି। ଓହୋ, ଗାୟକ ଶିରୋମଣି, ତୁମକୁ ପଚରା ଯାଉଛେ ଯେ ଭାଇମାନେ, ଯେତେବେଲେ ଭଗବାନ ହନୁମାନଙ୍କୁ ବଜ୍ର ବାଜିଥିଲା, ତାଙ୍କର ଚେତା ପଲେଇ ଯାଇଥିଲା। ଯେତେବେଲେ ଚେତା ଫିରି ଆସିଛେ, ସେ ସମୟାତି ହନୁମାନ ବୀର କାହାକେ ଡାକିଥିଲେ ଏବଂ ସେ ବ୍ୟକ୍ତିର ନାଁ କାଣା? ଇନୁ ଜଣା ପଡ଼ବା ପୁଞ୍ଜି କେତେ ଅଛେ ଯେ କଚେରୀ ହେବା କି ନାଇଁ ଭାଇ, କାଁ ବୋଲଛ? ନାଇଁ ବୋଇଲ? ହଁ। ନବ ନଟବର ଗୌର ସୁନ୍ଦର ନବରଙ୍ଗେ ନାଚି ଗାଏ। ନବ ନବ ଭାବେ ବିହ୍ୱଳିତ ହୋଇ ନବ ନବ ଗୀତ ଛାଲ ଦେଇଦେବା, ଛାଲ ଦେଇଦେବା। ହଁ, ହଁ। ହ୍ୟାଲୋ, ଗାୟକ ମଶାଇ କହୁଛେଁ, ହନୁମାନ ଜନ୍ମ ଚୈତ୍ର ଚାଲୁଛନ୍। ଦେଖ, ହନୁମାନ ଜନ୍ମ ମାଙ୍କର ଗର୍ଭରେ କେତେ ବର୍ଷ, କେତେ ବର୍ଷ, କେତେ ମାସ, କେତେ ଦିନ ଥିଲେ, ଆମେ ଜାନମା, ଆଉ କେଉଁ ଜାଗାରେ ହନୁମାନ ଜନ୍ମ ହେଇଥିଲେ? ଠିକ୍ ଅଛେ, ଠିକ୍ ଅଛେ ଆଜ୍ଞା। ତ ଆମର ଗୁରୁତୁଲ୍ୟ ଲୋକ ଦୁଇ ଜଣ ଆସିକରି ବାବୁ, ଆମର ଗୁରୁମାନେ। ହଁ। ଏ ବାବୁ, ଯେ କି ଆମର ହର୍ତ୍ତା କର୍ତ୍ତା ତ ବିଧାତା, ଆମେ ସେମାନେ କିଛି ଟଙ୍କା ପୁରସ୍କାର କରୁଛନ୍, ଆମେ ତାଙ୍କୁ କାଣା ଆଶୀର୍ବାଦ ଦେମା? ତାଙ୍କର ଆଶୀର୍ବାଦ ଆମର ମୁଣ୍ଡ ଥାଉ ସବୁବେଲେ, ବୋଲ ପ୍ରେମ ସେ ମନ ଦେବା। ହରି ବୋଲ। ସବୁବେଲେ ଏନ୍ତା କୀର୍ତ୍ତନ ସବୁ ଜାଗା ଥି କରି ପାରୁଛନ୍, ବୋଲ ପ୍ରେମ ସେ ମନ ଦେବା। ହରି ବୋଲ। ଶୁନ ତ, ଗୁଟେ ସମ୍ବଲପୁରୀ ଗୀତ ମାଇନର ଜିନିଷ ଯେନ୍ଟା ଆମର ଭାଇ ଗାଉଥିଲା। କାଏଁ ଗୀତ ଗାଉଥିଲା ବୋ? ବଦନସି, ହଁ, ମହିଲା ଯେ ପହେଲା ମିନତି କରସି ମହାଦେବ କେ। ଯେ କେନ୍ସି ତୀର ଭଞ୍ଜା, ଘୁଷା ନାଇଁ, ଟେକା ନାଇଁ କି ଅନ୍ତରା ଭି ନାଇଁ। ହଁ, ହଉ କି ନା ହଉ, ଗାଇ ଦଉ ତ ନାଇଁ। ଏ ଭାୟା, ହେନ୍ତା ନୁହେଁ। ଯେ ଗୀତ ନାଇଁ ଗାଏ ଅନ୍ତରା, ତାକେ କହେସନ୍ ଅପନ୍ତରା। ଯେ ଗୀତ ଗାଏସି ଅନ୍ତରା, ସେ ଖାଏସି ସନ୍ତରା। ଆରେ ସଭେ କହେସନ୍, ମୁଇଁ ସମ୍ବଲପୁରିଆ, ମୁଇଁ ପିସି ମୁଇଁ ମହାନଦୀର ପାନି। ପାନି। ତ ବେମାରୀ ସେମାରୀ କିଛି ନାଇଁ ପାରୁଛେ ଜାନି। ହୁମାଗୁଡ଼ିର ଝୁରି ରେ ଭାଇ, ହୁମାଗୁଡ଼ିର ଝୁରି। ଝୁରି। ମାନେଶ୍ୱରର କେଚୁଆ ଖାଉଛନ୍ ହାତୁରିଆ ମୁଢ଼ି। ମୁଢ଼ି। ବାର ପାହାଡ଼ର ଧୁକା ରେ ଭାଇ, ବାର ପାହାଡ଼ର ଧୁକା। ଏ ଭାଇ, ଆମେ ସମ୍ବଲପୁରିଆ, ବରଗଡ଼ିଆ, ଝାରସୁଗୁଡ଼ିଆ, କେନ୍ସି ଥି ନାଇଁ ନ ଭୁକା। ଭୁକା। ନୁହେଁ ସେ ସୋନପୁରୀ, ଅମଲେଶପୁରୀ କି ଜଗନ୍ନାଥ ଧାମପୁରୀ। ଆମର ଭାଇମାନେ ପଇସା ଦେଇଛନ୍। ଇହାଦେ ଖୁଶ କରବାର୍ ଲାଗି ଗାଏମା ଗୁଟେ ସମ୍ବଲପୁରୀ। ହେଲା? ତ ଘୁଷା ଟେକା କେନ୍ତା ବାରି ବାରି ହେଉଥିବା। 2025 ମସିହା ହେଲା, ଯୁଗ କେତେ ଦୂର ଆଗେଇ ଗଲା, ଫେର୍ ଭି ତୁମେ ଢେକି ସାରିଲେ ନଲା ଫୁକୁଛ ନା ବୋ। ଗ୍ୟାସ ନୁହେଁ ଦିଏ। ଠିକ୍, ଠିକ୍, ଠିକ୍। ଚେଷ୍ଟା କର। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛେ ମାଗୋ। ଦୋହନା ମାଲେ ଯାଉଛୁ କହରି। ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛୁ ମାଗୋ। ଦହରା ମାଲେ ଯାଇଛୁ କହରି। ଏ ବିଲା, ଆର୍ କେନ୍ତା ଅଛେ? ଗାଁର ମଝା ଖୋଲି ଲାଗିଛେ ଗହଲି, ଭକ୍ତ ଭିଡ଼ ଲାଗିଅଛେ ଦିଶୁଛେ ଗହଲି। ଗାଁର ମଝା ଖୋଲି ଲାଗିଛେ ଗହଲି, ଭକ୍ତ ଭିଡ଼ ଲାଗିଅଛେ ପଡୁଛେ ରେ ହୁରି। ହଁ, ହଁ। ତ ରାମୋଜୀ ଟେଣ୍ଟ ହାଉସ ବାଲା ଆମର ଜଣେ ଭାଇ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ମା ଲକ୍ଷ୍ମୀ ଏବଂ ସଙ୍କଟ ମୋଚନ ଭଗବାନ ତାଙ୍କ ଗୃହରେ ଧନ ଜନ ପରିପୂର୍ଣ୍ଣ କରନ୍ତୁ, ସେଇ ମା ଲକ୍ଷ୍ମୀ। ବୋଲ ପ୍ରେମ ସେ ଆନନ୍ଦ ଦେଖବା। ହରି ବୋଲ। ଆର୍ ହରି ହରି ବୋଲ ଲାଗିଥାଉ, ଆର୍ ଥରେ ଆଇଲେ 500 ଟଙ୍କା ଦିଅନ୍ତୁ, ବୋଲ ପ୍ରେମ ସେ ଆନନ୍ଦ ଦେଖବା। ହରି ବୋଲ। ଜାନଲେ ଯେ କିରି ପଇସା ପାଇକିରି ଖାଲି ହେ ହେ କରି ହସି ଦେଲେ ହେବା? ଏ ଗାଁର ମଝା ଖୋଲି ଲାଗିଛେ ଗହଲି, ଭକ୍ତ ଭିଡ଼ ଲାଗିଅଛେ ପଡୁଛେ ଗହଲି। ଗାଁର ମଝା ଖୋଲି ଲାଗିଛେ ଗହଲି, ଭକ୍ତ ଭିଡ଼ ଲାଗିଅଛେ ପଡୁଛେ ହୁରି। ଆଜି ଲାଗିଛେ କେଡ଼େ ଗହଲି, ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛେ ମାଗୋ। ଦୋହନା ମାଲେ ଯାସୁ କହରି। ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛୁ ମାଗୋ। ଦହନା ମାଲେ ଯାସୁ କହରି। ହେଟା ନୁହେଁ ବେଟା, ଖାଲି ଧୁନ୍ ମାନେ ଦେମା। ଗୀତ ମାନେ ଗାଏମା, ଧୁନ୍ ମାନେ। ପୁରୁନା ପୁରୁନା ହେଲେ ବି ବାହାଦୁର ଥିବା ଗୀତ ମାନଙ୍କର। ଜାଗୁ। କାଁ ବୋଲୁଛେ? ଗୁଟେ ନଜର ଖାଲି ଦେଖୁଥା ମତେ, ଆର୍ ଆଖି ସତେ ରଖିଥା ମତେ। ଗୁଟେ ନଜର ଖାଲି ରଖିଥା ମତେ, ଆର୍ ଆଖି ଖାଲି ଦେଖୁଥା ମତେ। ନଜର ଖାଲି ଦେଖୁଥା ମତେ, ଆର୍ ଆଖି ଖାଲି ଦେଖୁଥା ସତେ। ଗୁଟେ ନଜର ଖାଲି ଦେଖୁଥା ମତେ, ଆର୍ ଆଖି ଖାଲି ଦେଖୁଥା ମତେ। ଗୁଟେ ନଜର ଖାଲି ରଖିଥା ମତେ, ଆର୍ ଆଖି ସତେ ଦେଖୁଥା ମତେ। ଗୁଟେ ନଜର ଖାଲି ଦେଖୁଥା ମତେ, ଆର୍ ଆଖି ଖାଲି ଦେଖୁଥା ମତେ। ଆରେ ତୋର ଗଲି ସରାଣ, ନିଆଁ ନା ସୁଝେ ରସି ଜତନ। ସେ ମା ସମଲେଶ୍ୱରୀ, ହଁ। ଏବଂ ଗୁଟେ ଭକ୍ତ ତାର ରୂପକେ ବର୍ଣ୍ଣନା କରି ଚାଲିଛେ। ହଁ। ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛୁ ମାଗୋ ଦହନା ମାଲେ ଯାସୁ କହରି। ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛୁ ମାଗୋ ଦହନା ମାଲେ ଯାସୁ କହରି। ଲାଲ ସିନ୍ଦୁରେ ଆଜି ସୁନ୍ଦର ଦିଶୁଛୁ ମାଗୋ ଦହନା ମାଲେ ଯାସୁ କହରି। ଲାଲ ସିନ୍ଦୁରେ। ଆମର ଜଣେ ବହେ ଛୋଟ କଳାକାର ଆସିକରି କିଛି ଭାରତ ମୁଦ୍ରା ଦେଇଛନ୍। ବୃହଗବାହନଂ ଯସ୍ୟ ତ୍ରିକୂଟଜନଧାରୀ। ବୃହଗବାହନଂ ଯସ୍ୟ ତ୍ରିକୂଟଜନଧାରୀ। କାଳପାପମଭଗଂ ତ୍ରିଦେବତା ନମୋସ୍ତୁ। ଏ ବାବୁ, ବ୍ରହ୍ମା, ବିଷ୍ଣୁ, ଶିବ ଏବଂ ସାବିତ୍ରୀ, ପାର୍ବତୀ, ଲକ୍ଷ୍ମୀ ଏହି ବାଲିକାର ମଙ୍ଗଳ ବିସ୍ତାର କରନ୍ତୁ। ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ତାଙ୍କର 120 ବର୍ଷ ଆୟୁଷ ହଉ, ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ସେ ବଡ଼ ହେଲେ ଗୁଟେ ଡକ୍ଟର କିମ୍ବା ଇଞ୍ଜିନିୟର ହଉ, ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ଯଦି ଡକ୍ଟର ହେବା, ପଇସା ପାଇକରି କେ ହେ ହେ କରି ଦାନ୍ତ ଦେଖେଇ ଦଉଥିବା, ହେତେ ଇଞ୍ଜେକ୍ସନ ଦଉ, ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ଆର୍ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ତ ବାବୁ, ଆମର ଜଣେ ନାନୀ ଆସିକରି ସେ ହନୁମାନ ବାବଦରେ କିଛି ଆଲୋଚନା କରବାର ଲାଗି କହୁଛନ୍। ହଁ। ଛୋଟ କଳାକାର ଯାହା ଯାହା ବାବୁ ଆରମ୍ଭ ଟିକେ କରମା। ଶୁଣ ସୁଜ୍ଞ ଜନ ଦେଇଣ ମନ, ଦେଇଣ ମନ। ଶୁଣ ସୁଜ୍ଞ ଜନ ଦେଇଣ ମନ, ଦେଇଣ ମନ। ତ ବାବୁ, ତାର ଅନ୍ତରା ବି ଅଛି, ଗୋଟେ ସମ୍ବଲପୁରୀ ଗୀତ ଆରମ୍ଭ କରିଥିଲା। ହଁ। ତ ଫିର ଭି ଆମର ସେ କୃଷ୍ଣ ଭଗବାନ ଭାଇର କଲ୍ୟାଣ କରନ୍ତୁ, ବୋଲ ପ୍ରେମ ସେ ଆନନ୍ଦ ଏକ ବାର, ଏବଂ ହରି ଭକ୍ତିରେ ମନ ଲାଗିଥାଉ, ବୋଲ ପ୍ରେମ ସେ ଆନନ୍ଦ ଏକ ବାର। ହରି ବୋଲ। ତ ବାବୁ, ସବୁବେଲେ ସମ୍ବଲପୁରୀ ଗୀତ ନାଇଁ, ଗୋଟେ ଭଜନ ଆରମ୍ଭ କର ବୋଲଛନ୍, ଯେନ୍ଟା ଜାନମା ଦେଖମା ବାବୁ। ହଁ। ହେ ଶୁଣ ସୁଜ୍ଞ ଜନ ଦେଇଣ ମନ, ଦେଇଣ ମନ। ଜନ ଦେଇଣ ମନ, ଦେଇଣ ମନ। ଏ ବାବୁ, ଜନ୍ତୁ ଦେଖ ଆଛଲା ଲଗରେ ପିଲାମାନେ। ହଁ। ହେ, ବାଘ ଆଇଛେ, ଆର୍ ସେମାନେ ଗୁଲେସ୍ତି ମାରୁଛନ୍। ଆରେ, ପହେଲା ଦେଖ। ହଁ, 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 ହଁ। Ready, ready, ready. Hanuman ଜନ୍ମ ବିଧି ବିଧାନ, ବିଧି ବିଧାନ। ହନୁମାନ ଜନ୍ମ ବିଧି ବିଧାନ, ବିଧି ବିଧାନ। ହନୁମାନ ଜନ୍ମ ବିଧି ବିଧାନ, ବିଧି ବିଧାନ। ହନୁମାନ ଜନ୍ମ ବିଧି ବିଧାନ, ବିଧି ବିଧାନ। ତ ଭାଇ, ସେ ହନୁମାନ କଥା ଶୁନବାର ଦ୍ୱାରା ଆମର ଶରୀର ପହିଲା କାଣା ହଉଛେ ଜାନବାର ଦରକାର। ହୟ, ହୟ ଆଜ୍ଞା, ମୁଇଁ କହିଥିଲି ଯୁଗ ଚାରଟା, ସେ ଭାଇ କହୁଛନ୍ ଯୁଗ ପାଞ୍ଚଟା। ଯଦି ପାଞ୍ଚଟା, ତାର ବୟସ କେତେ ଅଛେ ଆଜ୍ଞା? ଚାରଟା ଯୁଗକେ ବୟସ ମାନେ ଅଛେ, କେତେ କେତେ ବରଷ ଲେଖା ହେଇଛେ ପୁରାଣ ଥି। ହେଟା ଏ, କିନ୍ତୁ ତମକୁ ପଚରା ହଉଛେ, ସେ ତାର ଯୁଗ କେତେ? କିନ୍ତୁ ଯେତେବେଲେ ହନୁମାନଙ୍କୁ ବଜ୍ର ବାଜିଥିଲା, ସୋର୍ ଫିରି ଆସିଛେ, ପହେଲା କାହାକେ ଡାକିଥିଲେ, ସେ ବ୍ୟକ୍ତିର ନାଁ କାଣା? ପଚରା ଯାଉଛେ। ଅଛେ ପଦ ଆସବା, କେନ୍ତା ଅଛେ? ହନୁମାନ ଜନ୍ମ ବିଧି ବିଧାନ, ବିଧି ବିଧାନ। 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 ଭାଇ, ଯଦି ଜାନିଛ ହନୁମାନ ଜନ୍ମ ରଚନା କର, ନାନୀ ମାନେ ହନୁମାନ ଜନ୍ମ ବୋଇଲେ ନ। ହସବା। ଶୁଣିଲେ ପବିତ୍ର ହେବ ପରାଣ, ପିଣ୍ଡ ପରାଣ। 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 ଆଉ ହଉଛେ କାଣା? ଏ ସ୍ଥାନରେ ଅଛ ହେ ନାରୀଗଣ, ହେ ନରଗଣ। ଏ ସ୍ଥାନରେ ଅଛ ହେ ନାରୀଗଣ, ହେ ନରଗଣ। ଏ ସ୍ଥାନରେ ଅଛ ହେ ନାରୀଗଣ, ଭାଇ, ସେଇ ହନୁମାନଙ୍କର ଗୁଣ କୀର୍ତ୍ତନ ଶୁଣବାର ଦ୍ୱାରା ଆମର ଶରୀରରେ ପାପ ଥିଲେ ଦହନ ହେଇଯାଉଛେ। କୋଟିଏ ଜନ୍ମର ପୁଣ୍ୟ ଥିଲା, ଏହି ପୁଣ୍ୟ ମାଟି ଗଛରେ ପାହା ପଡ଼ିଛେ। ସେଥିର୍ଲାଗି ଆଜ୍ କାହିଁକି ଏବଂ କିଭଳି ଭାବରେ ଧରାପୃଷ୍ଠରେ ଏହି ହନୁମନ୍ତ ବୀର ଜନ୍ମ ହେଇଛନ୍ ଏବଂ ସେହି କ୍ଷେତ୍ରେ ଖ୍ୟାତି ଅର୍ଜନ କରିଛନ୍, ଆଜ୍ ସେହି ପଥରେ କିଛି ପଥ ଆଗେଇ ଯିମା। ଗୀତ ଆସବା ବାବୁ। ଏ ପିଲା, ଆମର ଜଣେ ଭାଇମାନେ କିଛି ଭାରତ ମୁଦ୍ରା ପ୍ରଦାନ କରି ଗୀତମାନେ ଗାଇବାର ଲାଗି ଅନୁରୋଧ କରିଛନ୍। ହଁ, ହଁ। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ବିଲକୁଲ, ବିଲକୁଲ। ମା କି? ହଁ, ହଁ, ହଁ। ହଁ, ହଁ। ହଁ, ହଁ, ହଁ। ସେ ଦେବା, ହଁ, ହଁ, ହଁ। ବଢ଼ିଆ, ଆଜ୍ଞା, ଯାହା ଜାନମା କରମା। ହଁ, ହଁ, ହଁ। ସେ ଟିଫିନଟେ ଜଲଦି ଦିଅ। ବସନ୍ତୁ ଆଜ୍ଞା, ବସନ୍ତୁ। ବିଲକୁଲ, ବିଲକୁଲ, ବିଲକୁଲ। ତ ଭାଇ, ପ୍ରଶ୍ନର ଉତ୍ତର ସେ ଭାଇ ଦେବେ, ତାହାକେ ଦିଅ। ଯେତେ ବଜ୍ର ମାରିଛନ୍, ହନୁମାନଙ୍କର ଚେତା ପଲେଇ ଯାଇଛେ, ଚେତା ଫିରି ଯାଇଛେ, ଡାକିଥିଲେ କାହାକେ? ସେ ବ୍ୟକ୍ତି କିଏ, ତାର ନାଁ କାଣା? କିଏ? ଏ ପିଲା, ହେ ଧନ୍ୟ ଏହି ଭକ୍ତଗଣ। ଧନ୍ୟ ଏହି ଭକ୍ତଗଣ। ଧନ୍ୟ ଏହି ଭକ୍ତଗଣ। ଧନ୍ୟ ଏହି ଭକ୍ତଗଣ। ହବ ବାବୁ, ତୁଇ ହେନ୍ତା ବଜାବୁ, କୀର୍ତ୍ତନ ହେନ୍ତା ହେବା। ଆରେ ଚଉକି ପାସେ ପାସେ ଟେବୁଲ ଯାହା ଯେନ୍ତା ଲେବୁ। ଇଆଡ଼େ ଟିକେ ମୁହଁ। ଆରେ ଧନ୍ୟ ମାନବ। ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା, ଲାରେ ଲାରେ ଲାଲା, ଓ ଲାରେ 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 ଲାଲା। ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। କୈଳାସ ଶିଖରେ ହୋ। ଜୟ ରାମ, ଜୟ ରାମ, ପ୍ରଦୂଷଣ ହୋ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ ହୋ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ ହୋ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ ହୋ, ଜୟ ରାମ, ଜୟ ରାମ। ଆତ୍ମା ମାମୁ ଗୁଟେ କଥା କାଟିଲେ, ଜୁହାର ବଲ ତ। ଗୁଟେ କଥା କାଟିଛନ୍, ଗୀତ ଗାଇବୁ କଣ୍ଠ ଥି, ଆଉ ଧୁତି ପିନ୍ଧବୁ ଅଣ୍ଟା ଥି ବୋଲି। ତୁମେ ବେକେ ବାନ୍ଧି କରି ନାଇଁ ଯାଏ ତ ବୋ, ହେଟା କଥା କାଟୁଛୁ ତୁଇ। କେଭର ଗାହକରେ ଭାଜା ତୁଇ? ଗୀତ ଗାଇବୁ ତାର କଣ୍ଠ ଥିବା, ହେଥିର୍ ଲାଗି କଥା ଅଛେ। ବାଦ୍ୟ ଗୁଣ ବୋଲା ଯାଏ, ବାଦ୍ୟ ଯେ ହୁଡ଼ଇ। ଗୀତ ସ୍ୱର ନ ଜାଣିଲେ ବହି ଚୋର ଧର। ଧର। ଗୀତ, ବାଦ୍ୟ, ତାଲ ଯୁକ୍ତ ଏକ ସୂତ୍ରେ ଧର। ଧର। ତାର ଯାହା ଯେତ୍କି ଜିନିଷ ଦରକାର ସେ ଜିନିଷ ହେଲା ଯେ। ମୁଇଁ କହିଦେଲି ଗୀତ ଗାଇବୁ କଣ୍ଠ ଥି, କଣ୍ଠ ଥି ଲଗେଇକିରି ଗାଇବୁ ଯେ ଲୋକକୁ ଭଲ ଲାଗବା। ତୁଇ କରେଇ ଥି ତୁନ୍ ରାନ୍ଧବୁ ଆର୍ ଗଞ୍ଜି ଆନିକିରି ନୁନ୍ ଦେବୁ ଯେ ପିତା ନାଇଁ ହେଇଯାଏ? ମିଠା ଲାଗୁଥିବା ହୋ ତାକର। मेरे बिल्ली मुझको भी बन जा। ଛବି ବହିର ବିଲେଇକେ ଦେଖିକିରି ବୋଲେ ବିଲେଇ ଦେଖଲେ। ଛବି ବହିର ବିଲେଇକେ ଦେଖିକିରି ସାମାନ୍ୟ ବାଘକେ ଦେଖଲା ତୁମେ କେନ୍ତା ହେବ ବୋ? ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। ଏକ ଦିନେ ହର ଗୌରୀ। କୈଳାସ ଶିଖରେ। ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ, ଜୟ ରାମ, ଜୟ ରାମ। ଦିନେ କୈଳାସ ଶିଖରେ ମା ପାର୍ବତୀ ଶଙ୍କରଙ୍କୁ ପଚରାଉଛନ୍, ଆହେ ଆହେ ପ୍ରାଣନାଥ। ଆହେ ଆହେ ପ୍ରାଣନାଥ। ଆହେ ଆହେ ପ୍ରାଣନାଥ। ଆହେ ଆହେ ପ୍ରାଣନାଥ। କୁହ ବାର୍ତ୍ତା ମତେ ହୋ। ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ, ଜୟ ରାମ, ଜୟ ରାମ, ଜାତି ପ୍ରଦୂଷଣ, ଜୟ ରାମ, ଜୟ ରାମ। ଦିନେ ମା ପାର୍ବତୀ, ଦିନେ ମା ପାର୍ବତୀ ପଚରାଉଛନ୍ ବାବୁ ଶଙ୍କର ଭଗବାନକେ, ଆହେ ପ୍ରାଣନାଥ, ହନୁମାନଙ୍କର କିଭଳି ଭାବରେ ଏବଂ କେନ୍ତା ଅବସ୍ଥାରେ ତାଙ୍କର ଜନ୍ମ ହେଇଛେ ଏବଂ ସେହି ଅଞ୍ଜନାଙ୍କ କୂଳରୁ କେନ୍ତା ଭାବେ ବାବୁ ଧରାପୃଷ୍ଠକେ ଆସିଛନ୍, ହଁ। ମତେ ଟିକେ ବୁଝେଇ ନିଅ ବୋଲଛନ୍। ଆସବା ବାବୁ, ଆମର ଭାଇମାନଙ୍କର ଅନୁରୋଧ ଅଛେ, ଗୀତ ମାନେ ବିଷୟ ଯାଇଛେ, ଇ ଜାଗାନୁ ବିଷୟ ଅଛେ ଭାଇ, ଇନୁ ଯଦି ଆଗକେ ନେବ ନେବ, ତାର ପଛେ ପାହାଚ ପାହାଚ ଆଗକେ ଯିମା। ଆର୍ ଭାଇମାନଙ୍କର ଗୁଟେ ଗୀତ ଅନୁରୋଧ ଅଛେ, ଗୁଟେ ସମ୍ବଲପୁରୀ। ତୋର କୁଚକୁଚିଆ ବାଲ, ମୁଡ଼େ ମଜୁର ଚୁଲ, ମଞ୍ଚୁରା ଶ୍ରୀ ମୁରଲୀ ପାଣି। ତୋର କୁଚକୁଚିଆ ବାଲ, ମୁଡ଼େ ମୋର ବେଣୁ ପାଣି। ହାୟ ରେ, ମୋର ବେଣୁ ପାଣି। ଦିନେ କୃଷ୍ଣ ଭଗବାନକେ ଜଣେ ଗୋପୀ ବାବୁ ଦେଖିଛନ୍, ଆଉର୍ ଜଣେ ଗୋପୀ କହୁଛନ୍, ହେ ସଖୀ, ଆଜି ଆଡ଼େ ନାଇଁ ଯା, ସେ ନଦକୁଟିଆ ନନ୍ଦର ବେଟା ଯାଉଛେ, ଟେକା ମାରିଦେବା, ଆମର ଦହି ବଠିଆ ଫାଟି ଯିବା ବୋଲଛନ୍। ଆସବା, ତୋର କୁଚକୁଚିଆ ବାଲ, ଗୁଡ଼େ ମଧୁଚୁଲା, ମନ୍ଥୁରା ସିନ୍ଦୁର ଲିପାଳି। ତୋର କୁଚକୁଚିଆ ବାଲ, ଗୁଡ଼େ ମଧୁଚୁଲା, ମନ୍ଥୁରା ସେ ମୋର ବେଣୁ ପାଣି। ମୁଲକି ମୁଲକି ହସ, ବହୁତେ ରେ ହସ, ହାୟ ରେ ମୋର ବେଣୁ ପାଣି। ତୋର ମୁଲକି ମୁଲକି ହସ, ବହୁତେ ରେ ହସ, ହାୟ ରେ ମୋର ବେଣୁ ପାଣି। ତୋର ମୁଲକି ମୁଲକି ହସ, ବହୁତେ ରେ ହସ, ହାୟ ରେ ମୋର ବେଣୁ ପାଣି। କାଣା ଭାବଲୁ? ହେତାର ବାଇରେ କାହାକୁ ଭାବଲୁ ଯେ ମୁଇଁ ତୋର ମନେ ଯିମି କାଁ? ଇଆଡ଼େ ଯା। କେନ୍ତା ନାଚି ମାନେ ଅଛେ, ଆର୍ କୀର୍ତ୍ତନର ପଦ୍ ଅଛେ ହେବା। ନା ବୁଝଛ ସଜି, ହରବର ହେବା। ହଁ, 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 ହଁ। ଆସବା ଯେ। ହାୟ ରେ। ରହୋ। ଆମର ଛୋଟ ଛୋଟ ବହେନ ମାନେ ଯେନ୍ତା ଛିଲୋ ଲେଇ ଖେଲସନ୍, ହେନ୍ତା ଗୁଟେ ନାଚି ଅଛେ। ଇ ଜାଗା ନ ହେବା। ତୁଇ ଦିଆବୁ ନାଇଁ। ହାୟ ରେ, ମୋର ବେଣୁ ପାଣି। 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 ଧାଇଁ ଧୁମିକରି 12, ଆର୍ ଷ୍ଟାଇଲ ଦେଖେଇକରି 13, କାଁ ବୁଝ ପୂଜାରୀ ଭାଇ? ଯେତେ ହାଫି କେଚେଡ଼େ ହେବ, ହଁ, ମୋର୍ ପୁତୁରା ଅଛି, କୁଡ଼କୁଡ଼େଇ ଦେଲେ ତ ସରିଗଲା କାମ। ନାଇଁ ବୋଇଲ? ଆର୍ କେନ୍ତା ଅଛି ଅନ୍ତରା? ଅଛି। ପହେଲେ କହୁତା, ତୋର କଥାକେ କିଏ ଜାନୁଛେ? ପହେଲେ କହୁତା, ତୋର କଥାକେ କିଏ ଜାନୁଛେ? ଇନେ ବାଦ୍ୟ କାଁ ବୋଲୁଥିବା ରେ ବାବୁ? କାଁ ବୋଲୁଥିବା? ଅରିଜିନାଲକେ ଡିଲିଟ ମାରିକିନା ନିଜେ ଗୁଟେ ମ୍ୟୁଜିକ ଭର ବୋଲଛେ। ଭର, ଭର। କାଁ ବୋଲଛେ ଜାନିଛୁ? କାଁ ବୋଲଛେ? ଏ ଘିନି ଘିନା ଘିନି ନାଚୋ ଘିନୋ, ନାଚୋ, ନାଚୋ, ନାଚୋ ଘିନୋ ବୋଲୁଥିବା ଦେ। ବିଲକୁଲ। କହେଲେ କହୁଥା, ତୋର କଥାକେ କିଏ ଜାନୁଛେ? କହେଲେ କହୁଥା, ତୋର କଥାକେ କିଏ ଜାନୁଛେ? ତତେ ରେ ଦେଖିଲେ ମତେ କାଣା ହେଇ ଯାଉଛେ। କହେଲେ କହୁଥା, ତୋର କଥାକେ କିଏ ଶୁନୁଛେ? ସେ କୃଷ୍ଣ ଭଗବାନକେ ସଖୀ ମାନେ କହୁଛନ୍। କାଁ ବୋଲୁଛନ୍? ଆର୍ ଗୁଟେ ସଖୀ ଆସିକି ଆର୍ ଜଣକେ କହୁଛେ, ତୁଇ ନାଇଁ ଲାଗ, ନଟକୁଟିଆ ନନ୍ଦର ବେଟା ହେ। ହଁ। ଉତ୍ପତ୍ତିଆ କେତେବେଲେ ଟେକା ମାରି ନେବା। ହଁ। କହିଯିବୁ। ହଁ, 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 ହଁ। ଏ କହେଲେ କହୁଥା, ତୋର କଥାକେ କିଏ ଶୁନୁଛେ? କହେଲେ କହୁଥା, ତୋର କଥାକେ କିଏ ଶୁନୁଛେ?